ສະຫວັດດີຈ້າ ສຳບາຍດີພີ່ນ້ອງ ສະບາຍດີສຸຂຸສຸຄົນນະຈ້າ ສະຫວັດດີທີ່ບ້ານສວນພັນລ່າເອີຍ ເຮົາຊິມາຖາງຫຍ້າອີກແລ້ວພີ່ນ້ອງ. ຫຍ້າທີ່ເຮົາປູກນີ້ບໍ່ໄຫວເດີ້ນ້ອງ ຫຍ້າໄທເປມັນກຳລັງງາມ ແຕ່ຕົວລຸ່ມມາຕາຍເບິດແລ້ວ ເສຍດາຍເດ້ ບ້ານເມືອງຊິບໍ່ຕາຍຫຍັງພີ່ນ້ອງ ເສຍໄປໃຫ້ເບິ່ງ. ອັນນີ້ມື້ແລງຈັ່ງຊິມາເສຍກ່ອນ ເອົາລົດເຂັນມາໃສ່ ຕ້ອງເສຍຕະຫຼອດ ຊັ້ນບໍ່ໄຫວ ບໍ່ທັນເພິ່ນ. ນີ້ມັນກຳລັງງາມໃນຫຍ້ານະ ປູກບໍ່ໄດ້ດອກພີ່ນ້ອງເອີຍ ຫຍ້າບ້ານເຮົາຫຼາຍ ປູກບໍ່ໄຫວ ຫຍ້າບ້ານເຮົາຫຼາຍແລ້ວມັນຂຶ້ນຖົມ ເຮົາຖາງ ເຮົາເສຍບໍ່ໄດ້ ເຮົາຖາງບໍ່ໄດ້ ເພາະມັນວ່າຫຍ້າໄທເປມັນເປັນ ເພາະແລ້ວລະປູກຫຍ້າ ເຮົາກໍປູກຖີ່ແລ້ວ ລະເຮົາຊິມາຖາງຫຍ້າ ແລ້ວມັນຖາງບໍ່ໄດ້. ໄທເກົາຫຼີໃຫຍ່ໄວໆເຖາະ ບັນຍາກາດວ່າໃສ່ເບິ່ງ ມັນລະຖາງບໍ່ໄດ້ ມັນລະແບບ ມັນຫຍ້າບ້ານເຮົາເກີດຂຶ້ນຫຼາຍ ມັນຖາງບໍ່ໄດ້ ມັນໜາແຮງ ແບບໜາຈົນຫຍ້າໄທເປຕ້ອງຕາຍເບິດນະ ເຫັນບໍ່ ເຫັນບໍ່ ຄວາມໜາຂອງມັນ ຂະໜາດເຮົາຕັດອອກໄດ້ເດ້ນະ ໜາແບບ ໜາຈົນບໍ່ເຫັນຫຍ້າ ເຫັນບໍ່ນີ້ ຫຍ້າບ້ານມັນໜາເກີນ ໜາຈົນແບບນີ້ພີ່ນ້ອງ ໃສ່ເສຍແລ້ວມັນເສຍບໍ່ໄດ້ ມັນຖາງບໍ່ໄດ້ ກໍເລີຍຕ້ອງປ່ອຍໃຫ້ມັນຕາຍເບິດ ຖາງຫຍ້າອອກບໍ່ໄດ້ ຈັກຊິຖາງແນວໃດນະ ຈັກມາແຕ່ໃສກະດອກກະເດຍແທ້. ນີ້ຫຍ້ານະ ຫຍ້າບ້ານນະ ບໍ່ຍັງຕາຍເບິດ ຫຍ້າບ້ານຂຶ້ນມາຖົມແລ້ວກໍຕາຍເບິດ. ທຳໃຈ ທຳໃຈ ຕັດຫຍ້າບ້ານເຄຍເອົາເລີຍພີ່ນ້ອງ ເຫັນບໍ່ ຫຍ້າບ້ານຂຶ້ນມາຖົມ ນີ້ ບໍ່ໄຫວ ນີ້ ເຫັນບໍ່ ບໍ່ໄຫວ ມັນຕາຍນະ ເບິ່ງນີ້ ໃສ່ຖາງຈັ່ງໃດພີ່ນ້ອງ ມັນຖາງບໍ່ໄດ້ ຫຍ້າກະຫຍ້າແທ້ຫຍ້າວ່າ ຈັກມາແຕ່ໃສ. ມື້ນີ້ເຮົາກໍຊິມາຖາງຫຍ້າ ເຮີ້ຍ ເມື່ອຍ ແຕ່ກໍສູ້ ມັນສູ້ບໍ່ໄຫວພີ່ນ້ອງເອີຍ ຫຍ້າມັນຂຶ້ນແບບ ຂຶ້ນຈົນແບບ ຂຶ້ນຈົນເຮັດຫຍັງບໍ່ໄດ້ຫັ້ນນະ ຂຶ້ນຈົນໄດ້ປ່ອຍຖິ້ມ. ພວກຕົ້ນໄມ້ນີ້ນະ ພວກຕົ້ນໄມ້ນີ້ ຄັນເຮົາບໍ່ແອ້ມໄອ້ອິດນີ້ກະຊິດູແລຍາກແຫຼະ. ອັນນີ້ຍັງວ່າເຮົາແອ້ມອິດ ແອ້ມອິດມັນຍັງດູແລໄດ້. ແອ້ມອິດແລ້ວມັນດູແລໄດ້ ຄັນເຮົາບໍ່ແອ້ມອິດນີ້ ຫຍ້າຊິຫຼາຍແຮງນະ ຊິແບບວ່າ ຫຍ້າຊິຂຶ້ນ. ຫຍ້າຊິຂຶ້ນຖ້ວມ. ຫຍ້າຫຼາຍແທ້ຫຼາຍວ່າພີ່ນ້ອງເອີຍ ຄົນຫຍ້າ. ໂພດວ່າຫຍ້າແທ້ຫຍ້າວ່າ. ບໍ່ອ້ອມອິດແລ້ວຊິດູແລຍາກກວ່ານີ້ ຊິດູແລຍາກແຮງ. ເສຍຫຍ້າໄທເປຂ້ອຍເດ້ ບໍ່ໄຫວ. ມາຈະຮູ້ຈັກແນວຊິເສຍພີ່ນ້ອງເອີຍ. ບາງທີຫຍ້າໄທເປກະງຳເອົາໄດ້ເດ້ ງຳຂີ້ດິນໄວ້ ມັນກະຊີຊອນຂຶ້ນມາ ພວກຫຍ້າມັນຊີຊອນຂຶ້ນມາງ່າຍນະ. ໝາກພ້າວຕົ້ນກຳລັງໃຫຍ່ພີ່ນ້ອງຈ໋າ ຕົ້ນກຳລັງສັບ. ຂໍ້ດີຂອງການອ້ອມອິດກໍເປັນແນວນີ້ແຫຼະພີ່ນ້ອງ ນີ້ເຫັນບໍ່? ຫຍ້າມັນຊິບໍ່ເກີດຢູ່ໃນ ເວລາຫົດນ້ຳ ນ້ຳກໍຊິບໍ່ໄຫຼໜີ. ເວລາເຮົາຖາງຫຍ້າອອກກໍຊິປະມານນີ້ພີ່ນ້ອງ. ຂໍ້ດີຂອງການອ້ອມອິດກໍຊິປະມານນີ້ແຫຼະ ກັບຕົ້ນໄມ້ກໍຊິໃຫຍ່ໄວ ເຫັນບໍ່ນີ້ພີ່ນ້ອງ? ຕົ້ນໄມ້ຂ້ອຍກຳລັງຊິໄດ້ 2 ປີ ກໍຊິໃຫຍ່ໄວ. ສິ້ນເດືອນພຶດສະພາພຸ້ນແຫຼະ. ກຳລັງໃຫຍ່ໄວ ກຳລັງເລີ່ມແຕກຍອດ. ຖາງຫຍ້າເພື່ອຊິແລ້ວພີ່ນ້ອງ. ມະມ່ວງກໍອອກດອກແລ້ວອອກດອກອີກ ແຕ່ກໍບໍ່ຕິດ. ປ່າຍັງແຕກສະແຊວຢູ່. ຈັກວ່າສຸກແລ້ວພີ່ນ້ອງ ພີ່ນ້ອງ ຈັກວ່າສຸກແລ້ວ ແກ້ວຂະໝິ່ນຂ້ອຍນີ້. ຜັກອີ່ຕູມາປູກວານນີ້. ມາເລີຍ ເພື່ອຊິແລ້ວນີ້ກໍດົນເຕີບແລ້ວ ຖາງຫຍ້າກໍໄດ້. ນີ້ ເງົານີ້ກໍເກີດຫຼາຍຢູ່ ແຕ່ຕົ້ນໝາກພ້າວມັນກຳລັງຊິໃຫຍ່. ງົວມາຈ້ອງກັດ. ຕົ້ນມະມ່ວງລາວອອກດອກເຕັມເລີຍ ທັງດອກທັງໃບ. ເອົາຈຸລິນຊີມາຫົດອີກກ່ອນນະ ມະແລງ. ມະແລງພວກເທີຈະໄດ້ເຈີກັບຈຸລິນຊີ ຈຸລິນຊີສັງເຄາະແສງ. ໂອ້ຍ ຫຍ້າເກີດ. ພວມໄອ້ນ້ຳມັນໄດ້ຂຶ້ນສູງນີ້ ເອົາຝຸ່ນມາຫວ່ານໃຫ້ຫຍ້າເກີດກ່ອນນະ ຝົນຕົກກ່ອນ ໃຫ້ຫຍ້າເກີດຕາມຂອບສະຫຼາຍໆເດ້ ມັນຈັ່ງບໍ່ເຈື່ອນ. ຄືຊິບໍ່ເຈື່ອນດອກ. ນີ້ ຕົ້ນມ່ວງທີ່ກະສັດ ປີໜ້າອາດຊິຕົ້ນໃຫຍ່ ຕົ້ນໝາກມ່ວງ ແຕ່ຕົ້ນໝາກພ້າວກຳລັງເລີ່ມສັດ ພີ່ນ້ອງເອີຍ. ນ້ອງເອີຍ ຕົ້ນມະມ່ວງກໍກຳລັງ ໂອ້ຍ ຫຍ້າເກີດຫຼາຍ. ສັງເກດວ່າຫຍ້າເກີດແລ້ວ ຊິເອົາຝຸ່ນມາຫວ່ານກ່ອນ ຫວ່ານເລັ່ງໃຫ້ມັນໃຫຍ່ຫັ້ນນະພີ່ນ້ອງ. ເພາະຄັນຫຍ້າເກີດຫຼາຍນະ ແຖວຂອບສະມັນບໍ່ຢາກໃຫ້ສະມັນເຈື່ອນຫັ້ນນະ ເຫັນບໍ່ ສະມັນຢາກເຈື່ອນ. ຍັງຈະໄດ້ຖາງຫຍ້າອີກຫຼາຍພີ່ນ້ອງເອີຍ. ນີ້ດອກມະມ່ວງ ເກັບໝາກມ່ວງສຸກໄປກິນກັບເຂົ້າກ່ອນເດີ ຊິເບິດແລ້ວ ເກັບກິນດິບ. ນີ້ໄງ ສຸກແລ້ວ. ວ້າຍ ສຸກຄາຕົ້ນ ສຸກຄາຕົ້ນ ແດງຄັກອີ່ຫຼີ. ກິນໝາກມ່ວງສຸກແລ້ວຈ້າ. ສອງຕົ້ນນີ້ກະອອກດອກເຕັມຢູ່ນີ້ ຕິດເດີ ອອກດອກກັບໃບເລີຍ. ໂອ້ ຈຸລິນຊີມັນຫຼາຍ ເສດຈຸລິນຊີເພີ່ມອີກ. ມາດູໜໍ່ໄມ້ ມັນບໍ່ເອົ້າເນາະ ຄັນເອົ້ານີ້ເຮັດເຟືອງອອກເດ້ນີ້. ເບິ່ງໜໍ່ໄມ້ ນີ້ ນີ້ ໜໍ່ໄມ້ມີແຕ່ໜໍ່ໃຫຍ່ໆ. ຝັ່ງນີ້ນະຂຶ້ນລຳແລ້ວເດ້ນີ້ ຂຶ້ນລຳແລ້ວພຸ້ນ ພຸ້ນ ຂຶ້ນລຳແລ້ວພີ່ນ້ອງຈ໋າ. ທາງພຸ້ນກໍຂຶ້ນລຳແລ້ວ ທາງພຸ້ນຂຶ້ນລຳບັກໃຫຍ່ ນີ້ ຂຶ້ນລຳເລີຍ ພຸ້ນ ຈະຮອດເຄິ່ງກໍເລີຍ ຈະໄດ້ກິນ. ເອີຍ ດອກແກ້ວອອກຫຼາກຫຼາຍອີ່ຫຼີ. ໝາກຫຸ່ງນີ້ດົກແບບເກີນຄຳບັນຍາຍ. ທຸງຂາວໆ ທຸງນາງຊຳຕົ້ນໄມ້ເດ້ພີ່ນ້ອງ. ເອົາໄວ້ ເຂົາຕ້ອງເອົາໄວ້ໃນບ່ອນມັນຊື້ນນະ ເຮົາຊຳນະ. ນີ້ ເລີ່ມອອກຂວັນລະ ເລີ່ມອອກຂວັນລະສອງໝາກສາມໝາກແລ້ວ ຄວາມດົກ. ບໍ່ໃຫ້ເວົ້າເຖິງຄວາມດົກຂອງມັນນະພີ່ນ້ອງ ເບິ່ງນີ້. ວ້າ ສ່ຳຊິຄັກຂຶ້ນໄປເບິດນີ້ ໝາກຫຸ່ງຂ້ອຍນະ ຄວາມດົກນະ ບໍ່ຢາກໃຫ້ເວົ້າເຖິງຄວາມດົກ. ອັນນັ້ນເຮົາຊຳຕົ້ນລຳຊຳເດີນະພີ່ນ້ອງ ເດືອນໜຶ່ງຈຶ່ງເປີດ. ຝັ່ງໝາກນາວນີ້ເຮົາຖາງຫຍ້າແລ້ວແຫຼະພີ່ນ້ອງ ຖາງຫຍ້າແລ້ວແຫຼະຈ້າ. ຝັ່ງໝາກນາວນີ້ ຝັ່ງໝາກນາວກັບໝາກໄອ້ນີ້ ໝາກກະທອກກະທັນ. ອັນນີ້ຊິເປັນໄອ້ທັບທິມສະຫຼອຍເອົາໃຫ້ ນີ້ ແປນເບິດແລ້ວ ແປນເບິດແລ້ວຈ້າ ສີຂຽວພຸ້ນ. ນີ້ແຫຼະຈ້າ ບັນຍາກາດ ຕົ້ນໄມ້ເຮົາກໍຂຽວງາມເບິດແລ້ວຈ້າ. ຊິໄດ້ຝາກບັນຍາກາດໄວ້ສ່ຳນີ້ເດີພີ່ນ້ອງ. ຂອບຄຸນທຸກຄົນເດີ ຂອບຄຸນທຸກໆກຳລັງໃຈ ຂອບຄຸນທຸກໆຄອມເມັນເດີຈ້າ. ຈະພະຍາຍາມຕອບຄອມເມັນໃຫ້ໝົດ ສ່ວນຄອມເມັນທີ່ບັ່ນທອນຈິດໃຈກະຂອບຄຸນທີ່ເຂົ້າມາເບິ່ງມາຊົມມາແຍງເຮົາແຫຼະພີ່ນ້ອງເອີຍ. ບໍ່ມີຫຍັງດອກ ຄຳວ່າຂອບຄຸນນະຈ້າ ນີ້ຈ້າ.